ሓይሳም ወሓይሳት ምተቅብለት ቴሌፍዝዮን ኤሪትርያ፣ ቃዝረት ሰላመትነ ትከበተ ዲብ እንብል፣ እግል ዮም ለዳለ አክባር ለሳዐት ለአቀርብ እግልኩም ስሌማን መሐመድ ሳዕድ አና። ከዘባ ዐበይ አርእሱ እግል አንብት። ርኢስ ኢሳያስ አፈወርቂ ወምስሉ ለሳፈረ ልኡክ ምስል ለትፈናተው ሰብ ሰልጠት ኢጣልያ ህድግ ወደ። ፈደሬሽን ኮበሪት እገር አቅሊም ቅብለት በሐር ቀያሕ ዲብ አትሐሶሳይ ኮበሪት እገር ለአረከዘ መሕበር ጎማት ነዘመ። ፈሬዕ መሕበር ወጠን ሸባባት ወአደረሰ ኤሪትርያ አቅሊም ግብለት እት መዳርስ ካልአይት ደረጀት ለአሰርግሉ ወራታት ከም ለአደቅቡ ሐበረ። ኢራን እግላ አሜሪካ ዲብ ዕራቅ ወሶርያ ለወዴት ህጁማት ሰቀቱ። ህጁማት እስራኤል እት ቅጣዕ ቃዛ ለአተላሌ ሀላ። ሸቃላ ከደማት መዋሰላት ሸዕብ ጀርመን ወሱክ ማህየት ለአጠልብ ግርፋ ሽቁል ወደው። ተፋሲል አክባር። ርኢስ ኢሳያስ አፈወርቂ ወምስሉ ለሳፈራ ልኡክ ምስል ለትፈናተው ሰብ ስልጠት ኢጣልያ ወድዩ ለሀላ ህድግ እብ አተላላይ፣ እት ዮም 1 ወ2 ፌብርዋሪ ምስል ወዚር ድፋዕ ወብዕዳም ሰብ መዝ ሕኩመት ኢጣልያ ወመስኡሊን መአሰሳት ኢጣልያ ወሸሪካት ዲብ አተረዶት መትሰዳዳይ ወሸራከት ክልኢተን ለደውለት ለአረከዘ ህድግ ወደ። ተፋሲል እሊ ከበር ምን ሓሊ ሐሰን ታብዑ። እት ዮም 2 ፌብርዋሪ ምስል ወዚር ድፋዕ ኢጣልያ ጉዶ ክሩስቶ ዲብ መክተብ ውዛረት ድፋዕ እተ ገብአ ህድግ፣ ረኢስ ኢሳያስ ኤርትርያ እግል መንፈዐት ሕበር ምስል ኢጣልያ ዲብ ሸራከት ወመሳዋት ለተንከባ መትሳዳይ ሕድ እግል ቲዴ ድሊት ክምታ አከደ። ወዚር ጉዶ ክሮሲቶ እብ ጀሀቱ፣ እት ፍንጌ ክልኢተን ለድወል ለሀላ ታሪካይት ዐላቀት አሳስ እንደ ወዳ፣ ዲብ በርናምጅ ዐማር መትሳዳይ እግል ልግባእ እብ ክልኢቱ ጀሀት ለሀላ ምራድ ሐቆለ ሸርሐ፣ ኤረትርያ ዲብ አቅሊም እበና ሰላም ወመስኩበት ለትመልክ ወዴሽ ትሩድ ለባ ደውለት ሰበት ታ፣ ዲብ በሐር ቀያሕ ለልትከለቅ መሻክል እግል በሐር ምግባይትመ መሻክል ለከልቅ ሰበት ቱ፣ እትሊ መጃል እሊ ናይ ሕበር መትሳዳይ እግል ጠወሮት ምራድ ክምቡ አከደ። ረኢስ ኢሳያስ ዲብ ሄለል ፌብርዋሪመ ምስል መመቅረሐት አሽቃል ስያሐት ለትከድም መአሰሳት አልፒቱር እንደ ትራከባ ሀድጋ። ዲበ ህድግ ረኢስ ኢሳያስ፣ ኤርትርያ ብዙሕ ጽበጥ ርዝቅ ስያሐት ከም ባ፣ ክምሰልሁመ 1200 ኪሎ ሜተር ግንራሪብ በሐር ወዝያድ 300 ጀዚረት ክም ትመልክ፣ ምናታ ለመጃል ልሳዕ ሰበት ኢትጠወራ፣ እብ ሕበር ጠወሮቱ ጀላብ እግል ልትቀደር፣ መስኡሊን ለመአሰሰት እት መደት ሐጫር አስመረ እግል ልምጽኦ ወምስል ኤሪትርይን ሰብ መቅደረት እንደ ሀድገው፣ ናይ ሕበር እትፋቅያት እንደ ዳሌት እግል ትትፈረም ትፋና። መአሰሰት አልፒቱር፣ ምስል ስያሐት ዲባ ለትጻብጥ ወራታት፣ ምን ለዐል ኩሉ ህዬ ዲብ ከደማት ሰፈርያት ጀው ወሐድርኖት ሆቴላት ለከድም ዝያድ 20 ጣኢረት ለባ እት ገብእ፣ እት ሰነት 2003 ሌጣ ኦሮት ሚልዮን ነፈር ምን ወአስክ ለአሳፈረት፣ እትሊ መጃል እሊ ዲብ ኢጣልያ ምን ለአውለውየት ናይ ከደማት ለበን መአሰሳት ታ። እሊ ክእነ ዲብ እንቱ፣ ልኡክ ኤርትርያ እት ዮም 2 ፌብርዋሪ ምን መዲነት ሮማ 70 ኪሎ ሜተር ራይመት ለትትረከብ መዲነት ቪተርቦ እንደ ጌሳ፣ ዲቡ ብኒት ለህሌት ሸሪከት ግማመት ይብሰት፣ ዲብ መንፈዐት ክም ልውዕል ለትሸቅዩ ወራታት ለከስስ ተውዴሕ ተሀየበዩ። ለሸሪከት እት ሰነት 230,000 ቶን ግማመት እንደ ትከበተት፣ ዲብ ሽፍር ወብትሮል እንደ ቀየረት፣ ክስሐ ማይ ወድዋር ዲብ ዳፍዖት ዶር ውቁል ክም ተአገዴ ሰብለ ሸሪከት ወደሐው። ነሐምደከ ሓለ ሐሰን። ፌደሬሽን ኮበሪት እገር አቅሊም ቅብለት በሐር ቀያሕ ዲብ አትሐሶሳይ ኮበሪት እገር ለአረከዛ መሕበር ጎማት እት ዮም 2 ፌብርዋሪ ዲብ መዲነት ባጽዕ ነዘመ። ተፋሲል እሊ ከበር ምን መንሱር ዑስማን ታብዑ። ምዲረት ዓም ቅስም ዓዳት ወርያደት ለአቅሊም አሰይዳ ዘይነብ ዑመር እት ለአስመዐተ ከሊመት፣ ለአቅሊም ምራድ ውቁል ናይ ትልህያ ኮበሪት እገር ለመልክ ሸዐብ ወፈዳብያም ርያዲን ለአፍረ ምንማቱ፣ ዲብ ገበይ ጽብጠት ወዲብ ርያደት ለህለ አፍካር ተቅይር እግል አምጽኦት መሻክል እንደ ተአመረ፣ ሐል እግል ልርከብ ክምሰልሁመ፣ ምስል መሽተርከት ህድገት ምህም ሰበት ቱ ለመሕበር ጎማት ክም ትነዘመ ሸርሐት። ዲብለ መሕበር ጎማት ሀንደሰት እዳረት ወገበይ ተንዚም ኮበሪት እገር እርትርያ፣ ፈልሰፈት ወጠንያይ ፈደሬሽን ኮበሪት እገር እርትርያ፣ ጠወሮት ኮበሪት እገር አጀኒት፣ ሸባባት ወአዋልድ አንሳት፣ መጅተማዕ ለአሳሱ ኮበሪት እገር ወገበይ እዳረት፣ ክምሰልሁመ ብንየት ኮበሪት እገር ወናዲ ለከስስ ክቱባት ቀርበ። መሻረከት ዲብ እዳረት ወማል ወተንዚም ኮበሪት እገር አቅሊም ቅብለት በሐር ቀየሕ ለረከዛ ክቱብ ሕፍዝ እብ ርሒቡ ሐቆ ለሀድገው፣ ኮበሪት እገር ገጽ ቀደም እግል ለአተብል ለቀድር አረእ ወፊናታት ቀደመው። ርኢስ ወጠንያይ ፈደሬሽን ኮበሪት እገር አሰይድ ጳውሎስ ወልደሃይማኖት ህዬ፣ ለመሕበር ጎማት ለነዘመው ሐቆ ለሐመዳ፣ ዶር መሽተርከት ወመጅተማዕ ዲብ ዐቦት ርያደት ምህም ክምቱ እንደ ሐበራ፣ ፈደሬሽን ወጠን ዲብ ነዋዲ እንደ ኢገብእ፣ ዲብ አጀኒት ወሸባባት ሕስር እንደ ወዳ ከድም ክም ህላ ወደሐ። ሓክመት አቅሊም ቅብለት በሐር ቀየሕ አሰይደ አስመረት አብርሃ እብ ጀህታ፣ አቅሊም ዲብ ተጠውር ርያደት አበርካት ውቁል ወደ ምንመ ሀላ፣ ርያደት አሳስ መጅተማዕ እግል ልጽበጥ ሰበት ወጅብ፣ ፈርዕ ርያደት ምስል ምዴርያት እብ መትዓዋን እተይ ርያደት እግል ወቀሎት ወወራታት ርያደት አስክ ተሐት እንደ ትደራ እግል ልትሸቀ ዲቡ ጅሁዳቱ እግል ለአተርድ ፋኔት። ዲብለ መናሰበት አበርካት ውቁል ለወደው አንፋር ወመአሰሳት ናይ አበርካት ወሐምዴ ወረቀት ሸሃደት ተሀየበው። ነሐምደኪ መንሱር ዑስማን። ፈሬዕ መሕበር ወጠን ሸባባት ወደረሰ ኤሪትርያ አቅሊም ግብለት፣ ዲብ 12 ምዴርያት አቅሊም ግብለት ለህለያ መዳርስ ካልአይት ደረጀት ለአሰርግሉ ወራታት እግል አደቀቦት በራምጅ ብድረ እንደ ነዘመ እግል ልሽቄ ብጉስ ክም ሀላ፣ እት ዮም 2 ፌብርዋሪ እትለ ገብአ እጅትማዕ ሐበራ። መስኡል ለፈሬዕ አሰይድ ግርማይ ገብሩ፣ 90 ሚእተይት ምን አንፋር መሕበር ወጠን ሸባባት ወደረሰ ሰበት ቶም፣ 80 ሚእተይት ምን እስትራትጅያይ በራምጅ መሕበር ዲብ ሸባብ ደረሰ ለረከዛ ጠቢዐታይ ክምቱ ሐቆለ ሐበራ፣ ለዲብ መዳርስ ለገብእ ወራታት እብ ተማመት ወአተላላይ እብ በለቡ ገበይ ጀላብ እግል ልትሰርገል፣ እብ መጆብ ብድራ እግል ልትጸበጥ ከም ተሐራ አፍሀማ። ለእብ ገበይ ብድራ ለገብእ ወራታት 13 ንቃጥ እቡ ሚዛን ለልትሀየቡ ከምቱ ለሐበራ አሰይድ ግርማይ፣ እግለ ልትዓወታ መዳርስ ወመመቅርሐት ጃኢዘት ግሩሽ ወሸሃዳት ክም ልትሀየብ ሐበራ። ዲብ ፈሬዕ ውዛረት ተዕሊም አቅሊም ግብለት መስኡል መታበዐት መዳርስ ካልአይት ደረጀት መምህር ገብረ ሚካኤል ወልደ ገብርኤል እብ ጀህቱ፣ በራምጅ መሕበር ወጠን ሸባብ ወደረሰ ዶሩ ዲብ ለዐቤ መጽእ ክም ሀለ እንደ ሐበራ፣ እግል ልትዓወት ፈሬዕ ውዛረት ተዕሊም እብ ነሻጥ ክም ከድም አከዳ። መስኡል ምጅልስ አቅሊም ግብለት መምህር ወልዳይ ገብሬ ህዬ፣ ፈዛዐት ወመቅደረት ሸባባት ደረሰ እግል አደቀቦት እንደ አመመ ለልትሰርገል ለሀላ በራምጅ፣ ኩለን ናይ ሽቁል ምሽተርከት አበርካት እግል ሊደያ ትፋና። ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይደ አመተ ንጉሴ እብ ጀህታ፣ ለበርናምጅ መዳርስ ፈዛዐት ሲያሰት ወፈዓልየት ሰኔት ለለዐልም፣ ካፊ አምር ለተዐንደቀው ሸባባት እግል አፍርያ ለለአትናይት ሰበት ቱ፣ እብ ተማመት እግል ልትሰርገል እንዴ አትፋቀደት፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት፣ ምስል ኩሎም ናይ ሽቅል ምሽተርከቱ እብ መትዓዋን ለሀደፍ እግል ልትዓወት ክም ከድም አከደት። መሕበር ወጠን አዋልድ አንሳት ዲብ መናፍዕት ሐሊብ እም ወገበይ አዳለዮት ሙነት አጀኒት ምን 6 ወሬሕ እስክ 2 ሰነት ለዕምሮም አጀኒት ለከስስ እግል ምን ኩሉ ወጠን ለትፋገረያ 46 አዋልድ አንሳት ተእሂል ነዘመ። ለእግል መደት ሐቴ ሳምን ዲብ አስመራ ለተሀየባ ናይ መደርሲን ድራሰት እብ አንፋር ውዛራት ዓፍየት፣ ሐርስ ወርዝቅ በሐርቱ ለአትነዘመ። እት ዮም 2 ፌብርዋሪ እትላ ገብአት ናይ መከለሲ ዓደት፣ ለተእሂል እማት እግል አጀኒተን እብ ገበይ ቀላል ዲብ ቤተን ለአትመሳኔት ሙነት እግል ለአዳልያ ለለአቀድር፣ ከምሰልሁመ ዲብ መናፍዕት ሐሊብ እም ለበንቱ ፈህም እግል ልትወቀል ለአመማቱ። ዲብ መሕበር ወጠን አዋልድ አንሳት መስኡለት ክዳማት እቅትሳድ እጅትማዕየት አሰይዳ ሰናይት መሓሪ፣ ለተእሂል ዲብ ኩላ ወጠን እግል ልግባእ ስታት ክም ሀለ ሐቆለ ሐበረት፣ ዲብላ ተእሂል ለሻረከያ ለሽቁል እግል ልትዓወት እብ መትሰባል እግል ልክደማ ተሐሰበት። ለተእሂል ለነሰአያ እብ ጀህተን ለረክበያሁ ድሩስ ዲብ ነብራ ወገበይ ሙነት አጀኒት ለአበንቱ ፈሀም ለአወቅል ከምቱ ሐቆለ ሐበረያ፣ ዲብ ኩለን አዋልድ አንሳት እግል ልብጸሕ ትፋነያ። ርኢሰት መሕበር ወጠን አዋልድ አንሳት ኤሪትርያ ሰይዳ ተኸአ ተስፋ ሚካኤል ህዬ፣ ሐዞት ለተእሂል ሐቆለ ሸርሐት ደረሳ ለረክበያሁ አምር ዲብ አቅሊመን ለህለያ አዋልድ አንሳት እግል ሓልፋሁ ትፋኔት። ወጠንየይት እስብዳልየት መርጅዕየት ኦሮታ እግል 23 አንፋር ቅስም ወሰቆት ወከርት እግል መደት 2 ሳምን ለአተላለ ተእሂል እዳረት ወሰቆት ሀበት። እት ዮም 2 ፌብርዋሪ ለገብአት ዓደት መከለሲ መመቅረሓይ ሽቁል እስብዳልየት መርጅዕየት ኦሮታ ሰይድ ተወልደ ዮሐንስ፣ ሐዞትላ እብ ፍዕል ወነዘር ለተላ ተእሂል ሐቆለ ሸርሐ፣ ነዘሞት ወራቀቦት ወሳይቅ፣ ከምሰልሁመ ጌመሞት ወአሸነኮት ወሳይቅ ለከምከመ ክምቱ ሐበራ። ለአግደ ሀደፍ ሰኖታት ረዪም ለወዳ ወሳይቅ እንዴ ትፈተሻ፣ እብ ጌመሞት ዲብ ጥዉር አግቡይ ዲጂታል እግል ልትወሰቅ መጃል እግል አጥፍሖት ክምቱ ህዬ ሸርሐ። ለተእሂል ለነዘማ ነፈር ውዛረት ዓፍየት መክተብ መርከዚ አሰይድ ሀይለማርያም ዐንደማርያም እብ ተረቱ፣ ለተእሂል አተላላይ ናይላ መቅደረት ምህነት አንፋር እግል ወቀሎት እብ ወክድ ወክድ ለገብእ ጅህድ ክምቱ ሐቆለ ሐበራ። እሊ ለመስል ተእሂላት እግል አንፋር ወጠንየይት እስብዳልየት መርጅዕየት ሐሊበት፣ እስብዳልየት ቅድስት ማርያም ወእስብዳልየት መርሐኖ ክም ተህየበ ሐበራ። መስኡል እዳረት ወማልየት ወጠንየይት እስብዳልየት መርጅዕየት ኦሮታ አሰይድ ተክለማርያም አማሬ ህዬ፣ ለተእሂል ለነሰአው ሸቅሎም ምስል ወሰቆት ሓለት ዓፍየት ሙጅተማዕ ለትጻበጠ ክምቱ እንዴ ፈህመው፣ እዩሳም እግል ልግብኦ አትፋቀዳ። ምተቅብለትነ ሐቆ ለሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንተዓዴ። መርሐበ ብኩም እብ ድግማን። አሜሪካ ዲብ ዕራቅ ወሱርያ ለወዴቱ ህጁማት ዲብለ ድዋራት ለሀላ መትሐዋራር ለኬልም ወኢመስኩበት ለወቅል እስትራትጅያይ ከጠእ ቱ ዲብ ትብል ሕኩመት ኢራን ሰቀቱ። ሕኩመት ኢራን እሊ ለሐበረት አሜሪካ እት ዮም 2 ፌብርዋሪ ዲብ ዕራቅ ወሱርያ ለሀላ 85 መዓሳክር ኢራን ወምስላ ለልትዓወኖ ስሉሓም ሐሽምት ህጁማት ሐቆለ ወዴቱ። በዐል ንሳል ውዛረት ካርጅየት ኢራን እት ለሀበዩ ሸሬሕ፣ ምስዳር አሜሪካ ቅሎዕ ኪደት ስያደት ወእትሓድ ዕራቅ ወሱርያ፣ ቃኑን ድወል ወሜሳቅ መነዘመት ምጅልስ ቅራን ክምቱ ሐቆለ ሐበራ፣ መስኩበት አቅሊም ወናይ እዲነ ለአትሐምርግ ምስዳር ታ ዲብ ልብል ሸርሐ። እሊ ክእነ ዲብ እንቱ፣ ሕኩመት ዕራቅ እብሊ ዲብ እንክር ምውዳቅ ጸሓይ ደውለታ ለአጀራ ህጁማት አሜሪካ፣ አብርያእ ለብዲቦም 16 ነፈር ከም ትቀተለው ወአዝያድ 20 ከም ትጃርሐው ሐቆለ ሐበረት፣ መሻክል ድቁብ ለለአተሌ ኪደት ስያደት ዕራቅ ዲብ ትብል መቃወመታ ሸርሐት። ሕኩመት አሜሪካ ለነስአተ ምስዳር ረድ ፍዕል ናይላ እት ዮም 28 ጀንዋሪ ዲብ ኡርድን ዲብ ለሀላ መዓስከር አሜሪካ ለጀራ አርወሐት ሰለስ ዐስከሪ አሜሪካ ለአፍና ህጁም ክምቱ ርኢስ ጆ ባይደን ሐበራ ከሀላ። አሜሪካ እላ ምስዳር እላ ለነስአት ሐርብ ቅጣዕ ቃዛ ወህጁማት እስራኤል ምን ለአነብት፣ ዲብ ምግባይ ምፍጋር ጸሓይ ለሀላ መዓሳክራ ለገብእ ህጁማት ወሱክ ክም ሀላ ዲብላ ልትሐበር ዲቡ ሀላ ወክድ ቱ። እብ አሳስ ተቃሪር እተ ሐልፈያ 100 አምዕል ዲብ ዕራቅ፣ ሱርያ ወኡርድን ለሀላ መዓሳክር አሜሪካ ዝያድ 160 ህጁማት ገብአ ከሀላ። አሜሪካ ትወድዩ ለህሌት ረድ ፍዕል ሓለት አምን መንጠቀት ምግባይ ምፍጋር ጸሓይ ዲብ ለትኬለመት ደረጀት ለተአበጽሕ ወሐርብ ቅጣዕ ቃዛ ዲብ ርሒብ ክፋል ናይላ አቅሊም ክም ልልዔ ለወዴ ክምቱ ምስል ለአቅሊም ለቀርቦ ለሐብሮ። አሜሪካ ዲብ ለትፈናተያ ምሽተርከታ ላተን ድወል አቅሊም ምግባይ ምፍጋር ጸሓይ እተ ሀላ መዓሳክራ ለአትፈረረው ዝያድ 30,000 አንፋር ዴሽ በ። እት ዮም 7 ፌብርዋሪ ለአስተብዳ ሐርብ ቅጣዕ ቃዛ፣ ዮም 3 ፌብርዋሪ ዲብ 120 አምዕሉ ዲብ አዳም ወመምተለካት ለአጅረያ ከሳር ከም ትወቀለት ተሐበራ። እሊ ለተሐበራ ዐደድ ናይላ እብ ሻምል ህጁማት እስራኤል ለሞተው ወለትጃርሐው ወከበሮም ለበዳ አብርያ ፈለስጢንይን ዲብ ዝያድ 100,000 ከም ትወቀላ መነዘመት ምጅልስ ቅራን እትለ አፍገረቱ ተቅሪር ሐበረት። ዲብላ ቅጣዕ ምነ ዐለ 73 መአሰሳት ዓፍየት 13 ምኑ ሌጣ ሽቢህ ከደማት ለሀይብ ክም ሀላ፣ ምን ማይ ለልትወለዶ ሕማማት ዲብ አጀኒት ወአግሩዝ ህዬ ክም ትኬለመ ለተቅሪር አፍሀመ። መነዘመት ምጅልስ ቅራን እብ ተውሳክ ዝያድ 17,000 ጅና ክም የተመው ሐቆለ ሐበረት፣ አጀኒት ወእማት ዝያድ ለደመዐው ክምቶም ሐበረት። እሊ ክእነ ዲብ እንቱ፣ ወዚር ድፋዕ እስራኤል ያኦቭ ጋላንቲ ማሌ 2 ፌብርዋሪ እትላ ቀደመዩ ሸሬሕ፣ ዲብ ረፋሕ ግብለታይ አጥራፍ ቅጣዕ ቃዛ ለገብእ ህጁማት እግል ልትረድ ቀራር ክም ሐለፈ፣ ለተሌ ከሳር አብርያእ ፈለስጢንይን እግል ኢቲዚድ ልትፈረህ ሀላ። እብሊ ሰበብ እሊ ህዬ፣ እብ ቀራራት እስራኤል ዲብ ብዕድ ክፋል ቃዛ እንዴ ትሸዕተረው፣ ዲብ ረፋሕ ሳክናም ለሀለው ዝያድ ኦሮት ሚልዮን ፈለስጢንይን አያ ከም ገይሶ እንዴ ትቃዋ ዲቦም፣ ዲብ ሓለት ክብድት ዋድቃም ከም ህለው ተሐበራ። እስራኤል ዲብ ቅጣዕ ቃዛ ትወድዩ ለህሌት ሻምል ህጁማት እግል ተአብጥር ምን ድወል ቀርብ ዲባ ለህሌት ሊካ፣ አስክ እላ እዝን ጽምት ሃይበታ ከም ህሌት ልትሐበር። ሸቃላ ክደማት መዋሰላት ሸዕብ ጀርመን ወሱክ ማህየት ወአትሐያስ ሓለት ሽቁል እንዴ ጠልበው፣ እት ዮም 2 ፌብርዋሪ ግርፋ ሽቁል ወደው። እተ አምዕል ለሃ ዲብ 130 እዳራት መዲነት ለከድሞ ዝያድ 90,000 ሸቃላ ዲብላ ግርፋ ከም ሻረከው ለሐበረው ተቃሪር፣ ዲብ ወራታት ለደውለት ክቡድ ዕጥል ክም አትለ ሐበረው። ጠለቦም በሊስ ኢረክባ ምን ገብእ፣ እግል መደት ረያም ለለአተላሌ ግርፋ ከም ወዱ፣ መስኡሊን መሕበር ሸቃላ ሐዘረው ከሀለው። እትላ መደት እላ እብላ ሸቃላ ለትቀደማ ጠለብ ለከስስ ህድግ ገብእ ክም ሀላ ልትሐበር። ሸቃላ ክደማት መዋሰላት ባቡር ምድር ወሰፈርያት ጀው ምን እንቡተት ናይ እላ ሰነት ጎና እትሉሉይ ግርፋ ክም ወደው ለልሐብር ተቃሪር፣ ዲብ እቅትሳድላ ደውለት ለለአተልዩ ደማር እብ ቀላል ለልትርኤ ክም ኢኮን ለአፍህሞ። እት ሰነት 2023 ዲብ ጀርመን ሸቃላ ናይ ዝያድ 20 መጃል ወሱክ ማህየት ወአትሐያስ ሓለት ሽቁል እንዴ ጠልበው፣ ምስል ሕኩመት ወመመቅረሐትላ መጃላት ህድግ ከም ወደው፣ ከምሰልሁማ ጠለባቶም እግል ልትሰመዕ አሴራር ሰላም ወግርፋ ሽቁል ከም ነዘመው ተቃሪር ለአፍህሞ። ምተቅብለትነ አክባር ቀደም ነአተምም፣ አርእስ አክባር እግል ልድገም እግልኩም። ርኢስ ኢሳያስ አፈወርቂ ወምስሉ ለሳፈረ ልኡክ ምስል ለትፈናተው ሰብ ስልጠት ኢጣልያ ህድግ ወደ። ፌዴሬሽን ኮበሪት እገር አቅሊም ቅብለት በሐር ቀያሕ ዲብ አትሐሶሳይ ኮበሪት እገር ለረከዘ መሕበር ጎማት ነዘመ። ፈሬዕ መሕበር ወጠን ሸባባት ወአደረሰ ኤሪትርያ አቅሊም ግብለት እት መዳርስ ካልአይት ደረጀት ለአሰርግሉ ወራታት ከም ለአደቅቡ ሐበረ። ኢራን እግላ አሜሪካ ዲብ ዕራቅ ወሶርያ ለወዴቱ ህጁማት ሰቀቱ። ህጁማት እስራኤል እት ቅጣዕ ቃዛ ለአተላለ ሀላ። ሸቃላ ክዳማት መዋሰላት ሸዕብ ጀርመን ወሱክ ማህየት ለአጠልብ ግርፋ ሽቁል ወደው። ከሐይሳም ወሐይሳት ምተቅብለትነ አክባር ዲብለ ተማም ስለተሌ በራምጃትና መታብዓት በኪተት ዲብ ንተምኔ ንሳራሕ ምንኩም።